ନନନ୍ଦକେ ନାଇଁ ସଙ୍ଗେ। ଏ ମା, ଶାଶୁ ଯେ ନନନ୍ଦକେ ନାଇଁ ସଙ୍ଗେ। ରାଧାକୁ ଭେଟିଲେ କାନ୍ତ ଜୁ। ଦେଖି ରାଧିକା ଚଞ୍ଚଳ, ଆର ଧରି ଦୁତି କର ନେଇ ନିଜ ପୁର, ସଜନୀ ମୃମକର। ଶୟନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା, ପୂର୍ବର ସାଙ୍ଗ ଦେଖିକରି ମୋର୍ ଛାତି ଧକ୍ କଲା। ମା ଗୋ, ମକର ମାନକେ ଦେଖଲେ ହେନ୍ତା ହେସନ୍ ଗୋ ମାମୁ। ତୋର୍ ଛାତି ପୁରା ଧକ୍ ଧକ୍ ହଉଛେ। ତୋର୍ ଛାତି ଦି ଦେବୁ, ତୋର୍ ଛାତି ନା ଦେବୁ। ମୋର୍ ମକର ଛାତି। ହଏ, ହଏ। ତମର ବାର ଭନ ବନ ବାହାରେ ଝୁଟି ଆଗ ଢପା ପୋଜ ମେଲା। ଇ ବାରି ଆଡେ ନୁର ଚୋର ସମଲା ନ ମକର ତମର ସିଂହ ଦୁଆରେ ତାଲା। କେନ ସେ ଦେସନ୍? ମା, ଜାନଲି ସଖୀ ତୋହରି ମାୟା, ଭିତରେ କପଟ ଉପରେ ଦୟା। ଉପରେ ଉପରେ ବଲସ ବସ ବସ। ହଁ। ତମର ହେ ଭିତରେ ଭିତରେ କର କସ। ହେବାନେ, ହେବାନେ, ଯାହା କହଲ କହଲ ନ, ମୋର ଗୋଡ଼କେ କୋସନା ପେଲା ନ। ମା, ତୋର କଥା ମୁଇଁ ଜାନିଛେ, ତତେ ଗାଧଲା ଘାଟୁ ଚିହ୍ନିଛେ, ତୁଇ ଚହଲ ମହଲ ଗୁରି। ହଏ। ହିଡ଼ୁଆ ଲଗା ଝୁରି। ମୋରଟା ଟିକେ ଜିତି ଯାସି ବୁଢ଼ା ବୁଢ଼ୀ ଲୋକରଟା ନୁନ୍। ନା ଗୋ ମାମୁଁ। ମା, ମୋର୍ ମକର ଆର୍ ମୁଇଁ ଗୋ। ମା, ଯାହି ଗଲେ ଠାନେକେ ଯାଉଥିଲୁ। ହଏ, ହଁ। ଜାଣା ପାଇଲେ ଠାନେକେ ଖାଉଥିଲୁ। ହଁ। ମା, ଦୁହି ମକର ମକର ଠାନେକେ ରହୁଥିଲୁ। ହଏ। ଦେଖ ତ, ଯେନ୍ ଦିନୁ ବିହା ହେଲେ, ହଁ। ମା ଘରୁ ଶାଶ ଘରକେ ଗଲେ, ହଁ। ସେତ୍କି ଦିନୁ ସବୁ ଛୁଚାଟା। ଏ ମାମୁଁ ବି ବାହାରେ ଚନା ଘିଚି ଗଲି। ସବୁ କଞ୍ଚା। ରେ ଗାରସୁଆ। ସତେ ଗୋ, କିଛି କିଛି ମଡ଼େଇ ସାଇଲୁ ନ, ଦେଲ ଖାଇ ସାଇଲୁ ନା, କଞ୍ଚା ଅଛି ତେଲ। ମା ଲକ୍ଷ୍ମୀ ଲୋକ କିଛି ନାଇଁ ପାଇଲି। ମା, ଇଟା ପହଲା ହେଇକରି ଆସିଛନ୍ ଗୋ। ହଁ। କାଁ ହେଲା ଯେ ଏତ୍କି ନିଶା ରାତି ଆସିଲେ ଯେ ପଚରେ ଦେଖ ତି କେଁ ବୋଲଛେ। ପହଲା ଦିନ ନି ଆଇଥି, ଛୁଆ ପିଲାର ମା ହେଲି ଆଉ କୁନୁ ଆଇଛେ। ହେନ୍ତା କେଁ? ମା, ମୋର୍ ମକରକେ ଦେଖିଲେ ଯେ ମୋର୍ ଛାତି ଧକ୍ ଧକେଇ ଯାଉଛେ। ଆହା! କେଭେ ନାଇଁ, କାଲେ ନାଇଁ। ହଁ, ହୋ। ଯେନ୍ ଦିନୁ ବିହା ହେଲେ, ହଁ। ଇଟା ପହଲା ହେଇକରି ଆସିଛନ୍। ହଁ। କାଁ ହେଲା ଯେ ଆସିଲେ ଯେ ପଚରେ ଦେଖ ତି କେଁ ବୋଲଛେ। ପଚରେ ଦେଖ, ତମର ମନକେ ଆମକୁ ଦେଖଲା କେ ଧୁକୁର ପୁଚୁର, ଧୁକୁର ପୁଚୁର ହଉଥିବା, ଏନି କେ ମାମା। ସତେ ବୋଲଛେ? ହଁ, ହଁ। ଏ କାହିଁକି ଆସିଲ ନିଶା ରାତି? କହେମୁ ଯେନି ଗୋ, ହରବରାଲେ ହେବା। କାହିଁକି ଆସିଲ ନିଶା ରାତି ଲୋ ଦୂତୀ? କହ ଝଟତି ଲୋ ଦୂତୀ, କହ ଝଟତି। କାହିଁକି ଆସିଲ ନିଶା ରାତି? କାହିଁକି ଆସିଲ ନିଶା ରାତି ଲୋ ଦୂତୀ? କହ ଝଟତି ଲୋ ଦୂତୀ, କହ ଝଟତି। କହ ଝଟତି ଲୋ ଦୂତୀ, କହ ଝଟତି। ମା, ମୋର ଶାଶ ନନ୍ଦର ଘର ମତେ କେତେ ଡର ଲାଗୁଛେ ଜାନିଛ? ତ କାଁ କରବି, ଏ ଡରୁଛ ମକର? ମା, ଆମ ନନୀ ଯେନ୍ତା ଟାନ୍ ଯେ, ହଁ। ଏଡ଼କି ଏଡ଼କି ସିଧା କପାଲେ ଥୁଇ ନେବେ। ବେଲେ ବହୁତ ବାଡ଼ି ଦେବୁ ନେ ଖମା। ହଏ, ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। ହଏ, ହଏ। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। କଷ୍ଟେ ଯାଇଛନ୍ତି ମୋର ପତି। ହଉ ଯାଉ। କଷ୍ଟେ ଯାଇଛନ୍ତି ମୋର ପତି ଲୋ ଦୂତୀ। ହଁ, ହଁ। କହ ଝଟତି ଲୋ ଦୂତୀ, କହ ଝଟତି। ମା, କାଏଁ ବିପଦ। ବିପଦଟା ପଡଲା ଯେ ଏତେ ନିଶା ରାତି ମୋର୍ ଘରକେ ଆସବାର୍‌କେ ପଡଲା ବୋଲୁଛେଁ। କିଛି ବି ପତ୍ତ ନି ପଡିନି ଗୋ। ଦେଖ ତ, ମୋର୍ ମକରକେ ଦେଖିଲି ଯେ ମୋର୍ ଜୀବନଟା ଡହକ ବିକଲ ଲାଗି ଯାଉଛେ। ଆହା! ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ମା, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। କିମ୍ବା ତୁମର ବିଚଳିତ ମତି। ଏ କିମ୍ବା ତୁମର ବିଚଳିତ ମତି ଲୋ ଦୂତୀ। କହ ଝଟତି ଲୋ ଦୂତୀ, କହ ଝଟତି। ମା, ଯଦି କାଣା କହେବାର୍ ଲାଗି ଯଦି ଏତ୍କି ନିଶା ରାତି ଆସିଛ, ଆମର୍ ନନୀ ନାଇଁ ନ, ମାମୁଁ ଆର୍ ତୁମେ ଆର୍ ମୁଇଁ। ମା, କଲେ କଲେ ମୋର୍ କାନେ କହିଦେବ ଯେ ମାମୁଁ ବି ଯେନ୍ତା ନାଇଁ ଶୁନି ପାରବେ। ଏ ମନର କଥା ଖୋଲି କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଏ ମନର କଥା ଖୋଲି କହ, ଶୁଣିଲେ ଯାଉ ସନ୍ଦେହ ଲୋ, ଶୁଣିଲେ ଯାଉ ସନ୍ଦେହ। ଜୟଦେବ କରୁଛି ବିନତି, ଜୟଦେବ କରୁଛି ବିନତି ଲୋ ଦୂତୀ। କହ ଝଟତି ଲୋ ଦୂତୀ, କହ ଝଟତି। ନା ଲୋ ମକର। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଇଲେ ମୁଇଁ ହେତା ବୋଲଛେଁ। ଜେନା ହୋ ମକର। ଓ, ଓ। ମା, ତମକୁ ମୁଇଁ ଗୁଟେ ଗୁପତ କଥା କହେବାର୍ ଲାଗି ଆଇଛେଁ ଭାଇ। ଗୁପତ କଥା? ହଏ ହୋ। ମା, ବେଲେ କଲେ କଲେ କରି କହିଦେବ। ରିସମି ନି ହେବା ବେଲେ କହେମି ନାଇଁ ଗୋ ମାମୁଁ। ଦେଖ ରେ, ମକର ମାନଙ୍କର କଥା କେ ପରେ ରିସମି ହେସନ୍। କହିଦେସି ମା ନି କେଁ? କହିଦିଅ। ଚାହା ପେନ୍ ଦେବେ ହେଲେ। ହଏ, ହଏ। ହେ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବଲେ ଇନ ବସ, କେନ୍ତା କଲେ କଲେ କରି କହ। ମୋର୍ ଶାଶ ନନ୍ଦର ଘର୍, ମତେ ବଡ଼ା ଡର ଲାଗୁଛେ। ମା, ଘରକେ ଡାକଲେ ନା ମାମୁଁ, କହିଦେସି ନି କେଁ? କହିଦିଅ, କହିଦିଅ, କହିଦିଅ। ହେ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବୋଲିଛି ମନ ଯେ ପୁରୁଷ ମଧ୍ୟରେ ସାର। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖୀର ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲୁତ। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମନେ ନ କଲୁ ବିଚାର ରେ ସଜନୀ। ଭାଇ ଖାଇ ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଦେଖ ତ ଯାର ଭାଇ ଖାଇକେ ମୋର୍ ମଝା ଘର୍ ଭିତରକେ ମୁଇଁ ଡାକି ଆନୁଛେଁ। ହଁ। ମା, କାଲକା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ହଁ, ହଁ। ଦେଖିଲି ଯେ ସେ ବାବୁ ତାକର ବାର୍ ଦୁଆରେ ଖେଲୁଥିଲେ। ହଁ। ସେ ବାବୁ ତ ମତେ ମାଇଁ ବଲବେ। ହଁ। ଏନ୍ତା କଥା କାହିଁ କହେବେ ଯେ ଭାଇ ଖାଇ ଅଲା ଯୁଗେନ୍ ବିନ୍ ସରମେ ଲଣ୍ଠନେନ୍ ଜାଲଫନେନ୍ ଭାଇ ଖାଇ ମୋର୍ ଘରକେ ନିଶାରାତି ଲଣ୍ଠନ କଥା ଧରିକରି। ଭଙ୍ଗା କଥା ନା ଗୋ ମାମା। ହଁ, ହଁ। ତମର ଭଲ ଲାଗି ଆମେ ଘିଚି ଯାଉଛୁ ମକର, ଜିଇଁବ, ଖାଇବ, ଛୁଆ ପିଲାର ମା ହେବ ରେ। ଛି ରେ ଭାଇ ଖାଇ, ଆମର କାଁଟା ଉନାର କନ୍ନି କୁସନା ପଡ଼ିଛେ ଜୁନ। ଗୁଟେ ଲୋକର ବିହା ହେଇଥିଲେ ମୁଇଁ ଅଢ଼େଇଟାର ମେହେଲିନି, ନ ତେମନେ ଛୁଆ ନି କି ପୁତା ନି ବାନ୍ଧେ ନେଇ ଯାଇଛନ୍ ଦେ। ଭାଇ ଖାଇ, ହେ ଟୁଣେ ପୁଅ କୋଡ଼ବା ବୋର ଖେବା ଦେଖୁଥା। ଓ ହେଟା କାଁ ଯେ? ମିତା ମାସତ ଲୋକ ଏନ୍ତା କଥା କହନେ ହେସି। ମା, ମାମୁଁ ଗୋ। ହଁ, ହଁ। ଇ ଭାଇ ଖେ ତ ବସରା ଏ। କାଁ ଆମର ବସରା ହୋ? ପରହର ପିଲା, ପରହର ଟୁକେଲ, କାହାନୁ 10 ଟଙ୍କା, କାହାନୁ 5 ଟଙ୍କା, ଆନି ଆନି କରି ତ ଖାଇ ଜାନିଛେ। ହଁ, ହଁ, ହଁ। ମୋର୍ ମକର ଗୋ, ଆଗ କେତେ ପତଲା ଥିଲେ। ହଏ। ମା, ଆଗ ସକୁଆ ବେପାର କରୁଥିଲେ। ହଏ, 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 ହଏ। ଯେନ୍ ଦିନୁ ଇ ଟୁକେଲ ପିଲାର ବେପାର କଲେ, ହେତ୍କି ଦିନୁ ଦେଖନ ପୁରା ଘନା ବାଗିର ତିଆର ହେଇଛେ। ଆଗା ମାମୁ। ହଁ। ରିକ୍ସା ଘଏତା କରିଥିଲି। ହଁ। ପକଡ଼ି ଆନି ଦଉଥିଲେ ଯେ ମା, ଖାଇକରି ସକଡ଼ି ହଉଥିଲି। ରିକ୍ସା ଘଏତା କରିଥିଲ କି ରିକ୍ସା ବାଲାକେ ଘଏତା କରିଥିଲ? ରିକ୍ସା ବାଲାକେ ଗୋ। ହଁ, ହେନ୍ତା ବଲ। ଏବେ ତ ମାରବାଡ଼ି ଘଏତା କଲା ଦିନ ମାମୁ ରୁଟି ଖାଇକରି ମୁଇଁ ଚୁଟି ହଉଛେ। ହେଥି ଲାଗି ଇଟା ଚୁଟି ହେଇଛ। ମକର ଘର ମାନେ ତ ଖିରି ଖାଇ ସବୁ ଫିରି ହଉଛ। ଇ ଭାଇ ଖେ ତ ଇଟା ୱେସରା ଗୋ। ହଁ, ହଁ। ହେ ୱେସରାର କଥାଟେ କହି ଦଉଛେଁ, ଶୁନ। କହିଦିଅ। ଜାନି ଜାନି ଲୋକର ହେଇଗଲାନ ବଏସରା। ହଁ। କେତେ ବସି କରି ହିସାବ କରବୁ ଦିନ ସାରା। କୁହ। ଯାର ଯେନ୍ତା ବଏସରାଟି କାଁ କରବେ ଗାଁ ସାରା। ହଏ। ଜାନି ଜାନି ଲୋକର ହେଇଗଲାନ ବଏସରା। ଅଭ୍ୟାସ। ଯାର ଯେନ୍ ବଏସରାଟା ଥିସି। ଅଛି। ଇ ଗାଁ ଯାକି ଲୋକ ଗଲେ ହେଲେ, ହଁ, ହଁ, ହଁ। ତାର ବଏସରାକେ ଛଡ଼େଇ ପାରବେ? ନାଇଁ ଛାଡ଼େ ତାର ବଏସରା। ହଁ, ହଁ, ହଁ। ହେନ୍ତା ଆମର ସବକିରିର ମେହେଜିମାନଙ୍କର ବି ବଏସରାଟେ ଅଛି। ଶୁନ ତ କେନ୍ତା କହୁଛନ୍ ଯେ। ହଏ। ଶୁନ ତ ନିକେ। ଶୁଣୁଛନ୍ ଯେ, ଇ ଭାଇ ଖେକେ କହୁଛେଁ, ମା ମାନେ ତମକେ ନାଇଁ କହବାର୍, ଇ ଭାଇ ଖେକେ କହୁଛେଁ। ଯେ ହେ ମା ମାନଙ୍କର ସମକିରେ ଆମର ବଏସରାଟେ ଅଛେ। କହିଦିଅ। ଛନ୍ କାଟି କଥା ଜୁଟି ଡାହଚନ୍ ପରା ବୁଲି। ଛନ୍ କାଟି କଥା ଜୁଟି ଡାହଚନ୍ ପରା ବୁଲି। ନିଶତ ମାହେଜି ବାଠଗରି ଉପର ମୁହିଁ ଚାଲି। ଗୁମନି ମୁହିଁ ମୁହଁ ଫୁଲାଇ ପୁଡ଼ି ଯାଉ ତୋର ଘର କରା। ଛି ରେ। ଜାନି ଜାନି ଲୋକର ହେଇଗଲାନ ବଏସରା। ଇଟା ଆମର ମାହେଜି ଘରଟା ଗଲା। ଆମର ଲେଡିଜ ଘରଟା ଗଲା ଇଟା। ଘରଟା ବି ବଏସରା। ତମର ଘରର ତୋର ସୋର ମାନକେ କହିଦେ ଶୁନୁ। ଓ, ଆମର ଏରା କାଣା ଗୁଟେ ଅଛେ? ହଁ। ଖାଲି ମାହେଜି ଘରଟା ବୋଲୁଥିଲ? ହେନ୍ତା ସେ। ଏକଲା ମାହେଜି ଘରଟା ନାଇଁ। ହଁ, କହ, କହ, କହ। ତମର ଅର୍ଟା ମାନଙ୍କର ବି ବଏସରାଟେ ଅଛେ। ହେନ୍ତା କାଁ? କାଣା ବୋଲଛ ଜାନିଛ? କହିଦିଅ। ମଦୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ତାକ୍ତରିଆ, ଲନଫନିଆ, ଯାର ଯେନ୍ତା ସୁର। ଛନ୍ କପଟିଆ, ମଦ ଗରବିଆ, ନିଶତ କୁରିଆ, ଝରମରା। ଜାନି ଜାନି ଲୋକର ହେଇଗଲାନ ବଏସରା। ଇ ବଏସରା ଆଝିରଟା ନାଇଁ ସେ। ସତ୍ କଥା ରେ ମା। ଇ ବଏସରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲା ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ହଁ। ପାଞ୍ଚଟା ବାପର ନାଁକେ ଧରି ସଭାନେ ବସଉଥିଲା। ଦୁଷ୍ଟିକେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲା ବସ ଜଲଦି କରି। ଭୀମକେ ବଏଲା ପବନର ପୁଅ ତମକୁ କେତେ ମନ ଧରା, ଜାନି ଜାନି ଲୋକର ହେଇଗଲାନ ବଏସରା। ଅର୍ଜୁନକେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ, ନକୁଲକେ ବଏଲା ଅଶ୍ବିନୀର ପୁଅ ବସଛୁ ମନେ ମନେ। ସହଦେବକେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା, ଜାନି ଜାନି ଲୋକର ହେଇଗଲାନ ବଏସରା। ଭୀମ ବଏଲା ଗୁଲକର ପୁଅ ବସୁଛୁ ଇଠାନେ, ଭୀମ ବଏଲା ଗୁଲକର ପୁଅ ବସୁଛୁ ଇଠାନେ, ଶୁଣି କରି ସଭାର ଜନେ ହସଲେ ମନେ ମନେ। ଇ କଥାକେ ଶୁନି ରଜା ଲାଜେ ହେଇଗଲା ଦରମରା, ଜାନି ଜାନି ଲୋକର ହେଇଗଲାନ ବଏସରା। ଇ ଭାଇ ଖେତ ତାର ଟୁକେଲ ଦିନୁ ଇ ବଏସରା ଛାଡ଼ମି କେ ମା? ଖାଇ ଜାନିଛେ। ଇହାଛିନି ଛାଡ଼ବା ଲେ ଛାଡ଼ବା। ମୋର ବେପାରକେ ଛାଡ଼ଲେ ତ ଭୁକେ ମରମି ନି ମାମୁ। ଇ ବେପାର ଯଦି ଛାଡ଼ିଦେବା, ଦିନର ଦିପହରେ ପଟ ପଟ ଭୁକେ ମରବା। ଆମର ଯଦି ହେ ପିଲା ଗୁଟେ ବଏସରା ଅଛେ। ସତେ। ତିନଟା ମାଇକିନା ଆନଲାନ, ତଥାପି ନି ଛାଡ଼ବାର, ଫେର୍ ଗୁଟେ। ଏ, ଆମର ବେଡ଼ାର କଥା କହୁଛୁ। ହଏ, ହଏ, ହଏ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଅସନା କଥା କହୁଛୁ, ଅସନା କଥା କହୁଛୁ ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଆମ ନନିଆଲା ଭାଇ ଖେକେ କୁଟକୁଟା କରବା ଦେଖ। ଭାଇ ଖେ, କେନ୍ତା ଲୋକକେ କେନ୍ତା କଥା କୁହାହେଇଛେ, ତତେ ଟିକେ ଲାଜ ଲାଗବାର କଥା। ହେଟା କେଲା ସରମ? ଆରେ ଭାଇ ଖାଇ, ମୁଇଁ ବଡ଼ ଘରର ଝି ବୋ ହେଁ, ତତେ ଟିକେ ସରମ ଲାଗବାର କଥା। ଆରେ, ତମର ଭଲ ଲାଗିଛି। ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ହେ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ଗୋପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନାଲୁ ମକର, ମା ସତ, ଆମ ନନୀ ଲୋ ଆସୁଥିବେ ନ। ଇଥର ପୁରା ମୁଡ଼ ମହଲାନ ହେଲେ। କାଣା? ବିହା ହେଲେ ବୋଲଥିଲେ ଯେ। ମା, କାଁ କରବ, ଛତିଶଗଡ଼ ନ ବିହା ହେଇଥିଲେ। କେନ୍ତା ହେଲା? ନିଜେ ଛାରି ହେଇକିରି ପଲେଇ ଆସଲେ। ନିଜେ ଛାରି ହେଲେ ତାର କାଁ ଚଳନ? ମା, ତମକେ ବି ଛାରି କରିଦେବେ। ହେତାର ବି ଗୁଟେ ବୟସ ଅଛି। ମତେ ରଖିଛନ୍ କି ତମର ମା? ହଏ ଯେ, ଆସୁଥିବେ ନ। ହେତା ଛାଡ଼ବା ଗୁଟେ ବୟସ ଅଛି। ମାମୁଁ ଘରକେ କହ ଯେ, ତମକେ ଲୁକେଇ ଦେଇଥିବେ ଆର୍ ତାପନେ ବି ଲୁକେଇ ଦେଇଥିବେ। ହଏ। ଲୁକେଇ ଦେଇଥିବେ ନା ଥର। ଆଉଥିବା ଖଲିଆ ବୁଲେନ କେଁ।